ມື້ນີ້ກໍຖືວ່າມາຮອດຈອດເຖິງ ສຳລັບໜຶ່ງເມືອງທີ່ມີຊື່ ມີຄຳຂວັນໃນຫັ້ນກໍຄືຕົ້ນຊາພັນປີ. ໄປລາວໃຕ້ໄປເບິ່ງກົກບັກເຂືອໃຫຍ່ ມາລາວເໜືອມາເບິ່ງຕົ້ນຊາໃຫຍ່ ໄປເມືອງໂຂງເບິ່ງເຄືອຍານາງໃຫຍ່. ໝ່ອງໃດນໍມີຂອງໃຫຍ່ໆອີກບາດນີ້ ແນະນຳໄດ້ເດີພີ່ນ້ອງທາງຝັ່ງລາວ. ໜຶ່ງໃນຄຳຂວັນກໍວ່າໄດ້ຄັບ ພູເຂົາທະເລ ທະເລໝອກ ແລະ ຕົ້ນຊາໃຫຍ່ພັນປີ. ດຽວມື້ອື່ນລົງໄປຊິພາໄປເບິ່ງຕົ້ນຊາໃຫຍ່ພັນປີ ແບບວ່າກອດໄດ້ລະວ່າ ເປັນເມືອງທີ່ຢູ່ເທິງພູເຂົາທີ່ມີອາກາດໜາວເຢັນທັງປີ, ອຸນຫະພູມຕອນນີ້ກໍປະມານ 20 ອົງສາ ໜ້າຈະປະມານນີ້. ເມືອງທີ່ຢູ່ດ້ານລຸ່ມຄັບ ເຂົາເຈົ້າຈະເຮັດໄປຕາມສັນພູເຂົາ. ມັນເປັນອີ່ຫຍັງທີ່ງາມແຮງຄັບ. ເປັນໜຶ່ງຄັ້ງທີ່ໄດ້ມາຢ້ຽມເມືອງນີ້ຄັບ ໄຊສະຖານ ເປັນເມືອງທີ່ບໍ່ໄກຈາກໄທເດ້ຄັບ. ພີ່ນ້ອງກໍສາມາດຍ່າງລັດພູມາໄດ້. ຍ່າງຂ້າມພູມາເລີຍ ຍ່າງຂ້າມພູມາໂລດ. ແລະ ເມືອງນີ້ກໍຍັງທະລຸໄປເມືອງຫົງສາໄດ້ຄັບ. ແຕ່ວ່າເສັ້ນທາງກໍຄືວ່າມີແຕ່ພູເຂົາ ເປັນພູເຂົາ ເປັນວິວ ເປັນທົ່ງນາ. ເຂົາເຈົ້າເຮັດນາເດີຄັບນີ້ ເຂົາເຈົ້າໃສ່ເຂົ້າ ທຸກໆພູເຂົາ ເຂົາເຈົ້າກໍໃສ່ເຂົ້າ. ຫຼາຍຄົນຖາມວ່າ ເຂົາເຈົ້າຢູ່ເທິງພູເຂົາ ເຂົາເຈົ້າຄືມີເຂົ້າກິນ? ນີ້ແຫຼະຄັບນີ້ ເຂົາເຮັດເບິດພູນີ້ ກິນຈັ່ງໃດກໍບໍ່ເບິດ. ແລະ ຢູ່ນີ້ເຂົາບໍ່ໄດ້ເຮັດເຂົ້າຂາຍນຳ ເຮັດແຕ່ກິນ. ພຸ້ນ ສຸດພຸ້ນເດີພຸ້ນ ພຸ້ນ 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 ພຸ້ນ. ຂ້າມພູເຂົາໜ່ວຍນັ້ນໄປກໍຄົງຈະເປັນຈັງຫວັດນ່ານເດີຄັບ. ຜົມຢູ່ແຖວໆລອຍຕໍ່ຕະເຂັບຊາຍແດນນີ້ລະ. ເຮືອນເຂົາເຈົ້າພຸ້ນ ເປັນໂຕ່ງໂລ່ງ. ບ້ານຜົມນີ້ເອີ້ນວ່າເປັນໂຕ່ງໂລ່ງ ຄືຢູ່ທາງລຸ່ມພຸ້ນ. ກໍຄົງຈະຂີ່ລົດລົງໄປລຸ່ມພຸ້ນລະຄັບ ໝູ່ບ້ານພຸ້ນ ຊິໄປແຈກຂະໜົມເດັກນ້ອຍ ບໍ່ຮູ້ວ່າມີເດັກນ້ອຍບໍ່. ແລ້ວກໍລັດເລາະລົງໄປນຳພູເຂົາພຸ້ນລະ ພຸ້ນ ພຸ້ນ ລົງໄປລຸ່ມພຸ້ນ ພຸ້ນ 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 ພຸ້ນ. ບ້ານເດ້ຄັບ ແຕ່ຄົນບໍ່ຄ່ອຍມີ ງຽບ. ພຸ້ນ ເຂົາເຈົ້າຖາງໄຮ່ຢູ່ ໄປໄຮ່ພຸ້ນບໍ່ ຄົນງຽບ. ໂອ້ຍ ກໍຈະກີມກັນຢູ່ເນາະ ເຮືອນເຂົາເຈົ້າ. ທາງເຂົ້າມານັ້ນ ໂອ້ຍ ເປັນຕາຢ້ານ. ມາເດີ ຜູ້ໃດຊິມາຫາເມຍ ຊິຕິດຕໍ່ໄປໃຫ້. ມາບໍ່ຮອດບໍ່? ງຽບເນາະ ຄົນໄປ ງຽບເນາະ. ເດັກໆນ້ອຍໆ ປົກກະຕິກໍເຫັນແລ່ນຫຼິ້ນ ໄປໃສເບິດ ອາດຊິໄປໄຮ່ກັນ ເຂົາເຮັດໄຮ່. ພໍ້ເດັກນ້ອຍສອງຄົນ ແມ່ນກໍຢ້ານ ໄມ້ຄືສອງສາມດອກ. ເດີ ລຸງວາງລົງນີ້ເດີ. ມາເອົາເວີຍ ມາ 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 ລູກມາ ເອົາ ນີ້ເດີ ນີ້ ໂອ້ຍ ຈະຄວາມຢູ່ ລົງມາແຕ່ໄທເດີ. ບາດເຂົາເຈົ້າຍ່າງລ່ອງໆລົງມາ ລຸງຂຶ້ນບໍ່ໄດ້ ລຸງຕຸ້ຍ. ເອົາ ຖືເອົາ ບັກໂປມ ມີ ຕີຫຍັງຢູ່ຫັ້ນ ບອກລຸງແດ່ ເຂົາເຈົ້າເຮັດຫຍັງກັນ? ຕີມີດບໍ່? ແມ່ນ. ໂອ້ ໃສ ບັດນີ້ຂຶ້ນໃຫ້ລຸງເບິ່ງແດ່ ບັດນີ້ ຂຶ້ນໃຫ້ລຸງແດ່ ລຸງຂຶ້ນບໍ່ໄດ້. ນີ້ບໍ່ທາງຂຶ້ນບ້ານ ນີ້ບໍ່ທາງຂຶ້ນເຮືອນ. ໂອ້ຍ ຂ້ອຍໄດ້ນອນກະລ່າງ ຄັນເປັນແນວນີ້ ຂຶ້ນບໍ່ໄດ້ອີ່ຫຼີໃດ. ຍ່າງຂຶ້ນເສີຍບັດນີ້. ໂອ້ ເຮືອນຫຼັງນີ້ຢູ່ຜູ້ດຽວເລີຍ ຢູ່ສັນແພມ້າ ສັນເຂົາຜູ້ດຽວເລີຍ. ຂີ່ມາແລ້ວມາຢູ່ພີ້ ລາວລ້ອມພ້ອມເດ້ ລ້ອມຕາຂ່າຍສີດຳພ້ອມ. ນີ້ຄືບໍລິເວນອານາເຂດ ລາວລ້ຽງແບ້ ແອະ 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 ກໍເຫັນຄົນລໍແລ້ວເປັນຈັ່ງຊີ້ລະ ແອະໂລດ ແບ້ນີ້. ໂອ້ໂຫ ມີຕູບມີຖຽງ ເຂົາເຈົ້າຍາມເຮັດໄຮ່ໃສ່ເຂົ້າ ເຂົາເຈົ້າກໍນອນເດີຄັບ ນອນຕູບນອນຖຽງແບບນີ້ ໃຊ້ນ້ຳຫ້ວຍ ອາໄສນ້ຳຫ້ວຍ ເພາະວ່າຮ່ອງຕົງກາງມັນນ້ຳຫ້ວຍ. ເຂົາເຈົ້າເສຍຫຍ້າເຂົ້າເດີຄັບ ພຸ້ນ ໄກໆພຸ້ນ ລ້ຽງຫັນກົ້ນລົງພູມາເລີຍ. ກອງດາກໃສ່ເຈົ້າ. ໂອ້ ເອົາກອງດາກໃສ່ເຈົ້າ. ເສຍຫຍ້າ ຕີນໝູ່ບ້ານເຂົາພຸ້ນເລີຍຄັບ. ໂອ້ ສະຫວັດດີທຸກທ່ານ ພໍ່ແມ່ປະຊາຊົນ. ໄດ້ເວລາລ່ຳລາ ນອນຄືນໜຶ່ງຄັບ ກັບເມືອງໃໝ່ ແຂວງໄຊຍະ ເມືອງໄຊສະຖານ. ນອນໄຮ່ນອນນາຄັບມື້ນີ້ ທົ່ງນາຄັບ. ບາດແພນທົ່ງນາໃຫ້ເພິ່ນເບິ່ງແດ່. ພຸ້ນຄັບ ທົ່ງນາ. ຕັກຈຶກລົງແລ້ວນະ. ດຳແນວໃດບຸ ໄຮ່ນາແນວນີ້ ໂອ້ຍ. ໜ້າຊິຢອດເອົາເນາະ. ຄືຊິບໍ່ແມ່ນຢືນດຳດອກ ຄືຊິແມ່ນຄານ ມັນບາດນີ້ ຄືຊິເປັນສະໄປເດີແມນດຳນະ. ຢຽບເຂົ້າເພິ່ນນະ. ເຊົ້ານີ້ບັນຍາກາດຂາວຈານຜ່ານ ນ້ຳໝອກຄັບ ກັບທົ່ງໄຮ່ທົ່ງນາ ໂອ້ຍ ທົ່ງນາບາດ. ລືມບອກໄປ ຖາມເພິ່ນມື້ເຊົ້າ ເພິ່ນວ່າ ຍາມໜ້າໜາວຊິ 2 ອົງສາເດ້. 2 ອົງສາ. ແມ່ນ. ໂອ້ຍ ເຊົ້ານີ້ ມື້ຄືນນີ້ນອນກໍຄືບໍ່ໄດ້ເປີດແອ ເພາະວ່າໝ່ອງນີ້ເຮືອນພັກບໍ່ມີແອ ມີເຮືອນພັກແຄ່ສອງໝ່ອງແຄ່ນັ້ນຄັບ ກໍຄືມີພັດລົມ ແຕ່ວ່ານອນຕ້ອງຫົ່ມຜ້າຄັບ ໜາວ ອາກາດໜ້າຢູ່ປະມານໃຕ້ 20 ອົງສາລົງມາ ກັບຊ່ວງກາງຄືນ ກັບມື້ວານນີ້ຝົນຕົກແດ່ ມື້ນີ້ຄັບ ຍັງແນມບໍ່ເຫັນຫຍັງ ວິໄສທັດການມອງເຫັນລາວໆ 30 ເມັດໃນການຂັບລົດຄັບ ຕ້ອງຂຶ້ນມາຈອມພູ ພູສູງເລີຍນີ້ ຈອມພູເລີຍ ກໍຄືຂຶ້ນມາຕະຫຼອດ ຂຶ້ນມາຕະຫຼອດ ແລ້ວກໍມີເມືອງຢູ່ຂ້າງບົນ ເປັນອີ່ຫຍັງທີ່ສວຍງາມສຳລັບສາຍບິດ ສາຍມໍໄຊ ສາຍນັກທ່ອງທ່ຽວ ແລ້ວກໍບໍ່ໄກຈາກໄທນຳ ເຂົ້າຫ້ວຍໂກນ ຈັງຫວັດນ່ານ ເຂົ້າເມືອງເງິນ ຂີ່ມາທາງຫົງສາ ຊິມີເສັ້ນທາງແວ່ມາເມືອງນີ້ຄັບ ໄຊສະຖານ ຫຼືວ່າເຂົ້າທາງໄຊຍະບູລີ ອັນນີ້ທາງດີ ໄລຍະທາງ 50 ຫຼື 60 ກິໂລນີ້ລະ ລົດຍົນມາໄດ້ ແຕ່ວ່າພູເຂົາສູງ ຂໍລົດຍົນໃໝ່ແດ່ຈັກໜ່ອຍ ຖ້າເກົ່າຫຼາຍກໍອີ່ຕົນລົດນະ ຄືຊິບືນດາກດຳມາເລີຍນະ. ກັບວິວບັນຍາກາດທຳມະຊາດຄັບ ມື້ນີ້ກະພາມາສູດອາກາດແບບເຕັມປອດ ກ່ອນຊິເດີນທາງລົງຈາກເມືອງໄຊສະຖານ. ທີ່ຈິງເຮົາຕັ້ງໃຈມາໄຊສະຖານກໍຄືບ່າວເພີນວິຖີລາວເໜືອນີ້ ເພິ່ນຊິພາມາແຈກຂອງເລັກນ້ອຍ ແຈກຂອງເລັກນ້ອຍແດ່ ເສື້ອຜ້າ ຂະໜອກຂະໜົມຫັ້ນນະ ແຕ່ວ່າມັນບໍ່ເປັນໄປຕາມເປົ້າ. ສາເຫດທີ່ບໍ່ເປັນໄປຕາມເປົ້າກໍຄື ເຂົາເຫັນບ່າວນາຍ ເຂົາເຈົ້າກໍເລີຍບໍ່ມາເອົາ. ຄົນດ່າຂ້ອຍອີກແລ້ວ ດຽວເຂົາກໍດ່າຂ້ອຍອີກ ຄືດ່າອີກແລ້ວ ທາງພີ້ເວົ້າງ່າຍໆ ຄືມັນຍັງແບບສົດ ສົດ ໝາຍຄວາມວ່າມັນຍັງແບບບໍ່ຄ່ອຍເຂົ້າເຖິງໃນໂຕເມືອງແຮງເນາະ. ເດັກນ້ອຍເຫັນເຮົານີ້ ຄືຢ່າວ່າແຕ່ເຫັນເຮົາເຖາະ ເຫັນລົດຄັນອື່ນຖ້າຈອດ ຫຼືວ່າຊະລໍແດ່ ຄືແລ່ນໂລດ. ຄືໝູ່ບ້ານເຂົາຢູ່ໃນພູໃນຜາ ແລ້ວເປັນຕາເຂັບຊາຍແດນນະ ແລ້ວກໍຜູ້ຄົນທີ່ເຂົ້າມາກໍບໍ່ຄ່ອຍທີ່ຈະລົງໄປສຳຜັດກັບວິຖີຊຸມຊົນ ແລ້ວຊຸມຊົນກໍບໍ່ຄ່ອຍໄດ້ສຳຜັດວິຖີຄົນທີ່ມານະ ເພາະວ່າຄົນທີ່ມາກໍສ່ວນມາກກໍມີພວກທົວຣິງ ພວກແອດເວັນເຈີ ກໍມາແລ້ວກໍໄປ ມາແລ້ວກໍໄປ ຂັບລົດຜ່ານຊື່ໆນະ ເຂົາກໍເລີຍແບບບໍ່ຄ່ອຍຄຸ້ນເຄີຍ ເພາະເວລາຄົນແປກໜ້າມາຈອດລົດຄຸຍກັບເຂົາ ເຂົາກໍ ຖືວ່າຍັງໃໝ່ແຮງ. ແຕ່ເດັກນ້ອຍບອກ ຖ້າບໍ່ມີຜູ້ໃຫຍ່ນີ້ ຂະໜາດຜູ້ໃຫຍ່ ຜູ້ໃຫຍ່ແທ້ໆ ບອກວ່າບອກເດັກນ້ອຍມາເອົາຂະໜົມນີ້ ຜູ້ໃຫຍ່ຍັງບໍ່ກ້າ ຜູ້ໃຫຍ່ກໍບໍ່ກ້າ ຜູ້ໃຫຍ່ກໍຢ້ານ ບໍ່ກ້າລົງເຮືອນ ບໍ່ກ້າຄຸຍກັບເຮົາ ບໍ່ກ້າ ບໍ່ກ້າຄຸຍກັບເຮົາເລີຍ ປົບຫັ້ນນະ ຖ້າເປັນຊາຍແດນໄທກັບລາວ ກໍຄືຈັງຫວັດນ່ານ ມັນຊິຕິດຕໍ່ກັນ. ຕໍ່ໄປເຮົາຈະເປີດດ່ານຜ່ອນປົນນຳ ອີກໝ່ອງໜຶ່ງທີ່ອຳເພີສະເຫຼີມພະກຽດນະ ກຳລັງດຳເນີນການ ກຳລັງດຳເນີນການ. ລົງຈາກຫົວພູດອຍນີ້ກໍຈະໄປແວ່ເບິ່ງຕົ້ນຊາໃຫຍ່ພັນປີ ຊຶ່ງເປັນ ເອີ້ນວ່າເປັນສັນຍະລັກຂອງເມືອງນີ້ກໍວ່າໄດ້ເດ້ ເພາະວ່າມັນຢູ່ໃນຄຳຂວັນ. ອັນນີ້ເອີ້ນວ່າໝອກ ເມືອງໝອກເດ້ນີ້ ເມືອງທະເລໝອກ ຕົ້ນຊາພັນປີ ແຕ່ວ່າເຮົາເຫັນໝອກຫຼາຍແລ້ວ ແຕ່ວ່າຊິເບິ່ງ ພາຍເບິ່ງຕົ້ນຊາພັນປີ ສະແດງວ່າຢູ່ນີ້ເຂົາກິນຊາມາຕັ້ງແຕ່ ໜ້າຈະ ແຕ່ນານແລ້ວເດ້ ຈົນມີຕົ້ນຊາພັນປີ. ດຽວພາຍເບິ່ງວ່າມັນຕົ້ນໃຫຍ່ສ່ຳໃດ. ເຄີຍເບິ່ງຕົ້ນມະເຂືອໃຫຍ່ ເຄີຍເບິ່ງເຄືອຈະນາງໃຫຍ່ ມື້ນີ້ຈະພາຍເບິ່ງຕົ້ນຊາໃຫຍ່ ແຕ່ວ່າເຮົາຍັງເກັບໃບຢູ່ເດ້. ຂ້ອຍກິນລົງໄປ ຂ້ອຍອາດຊິມີອາຍຸຍືນຍາວຮອດພັນປີ. ຄັນບໍ່ຮອດກໍຊິເອົາປີກ້ວຍມາພັນ ພັນໂຕ. ບ່າວນາຍ ຍາມດຳນາມາກ່ຽວເຂົ້າ ເອີຍ ມັນຍາມກ່ຽວເຂົ້າມາກ່ຽວເຂົ້າໃສ່ເຂົາເດີ ຮະ ອີ່ຫຍັງ ຢ່າສູນແມ່. ໂອ້ຍ ສູນຫຍັງນີ້ ພາລົງໄຮ່ນາ. ໂອ້ ຮະ ເຈົ້າພາດນິດດຽວ ເຈົ້າບໍ່ມີໝ່ອງຄ້າງເລີຍເດ້ນີ້. ໄວ້ ເມົາແດ່ ເຊໆ ຕົກລົງນີ້ຄືຊິພຸ້ນເນາະ. ເຂົາເຮັດນາ ເຂົາເຮັດແນວໃດ ຂ້ອຍຍັງງົງນະ. ເກັ່ງເນາະ ເຂົາວ່າເອົາເຊືອກຜູກໃສ່ຕົ້ນໄມ້ແລ້ວຜູກແອວໄວ້. ໂອ້ຍ ເຂົາຍ່າງດຳເລີຍ ເຂົາດຳເອົານີ້ ຂ້ອຍວ່າຊິແມ່ນແບບໃສ່ຢອດນີ້ ຢອດ ຢອດຄືສະໄປເດີແມນນີ້ ເຂົາຢອດເອົານະ ສັກແລ້ວກໍຢອດ ສັກແລ້ວຢອດ ສຸດພຸ້ນໃດ໋ ພຸ້ນ ຖຽງນາເຂົາຢູ່ລຸ່ມພຸ້ນນະ ແຕ່ເຂົາຕັດເດ້ນີ້ ໝອກອີ່ຫຼີ. ຊາວບ້ານວ່າຖ້າເປັນໜ້າໜາວນີ້ຢູ່ທີ່ 2 ອົງສາວ່າຊັ້ນ. ຍາມເຊົ້າຄັບ 7 ໂມງ ອຸນຫະພູມດ້ານນອກຄັບ 20 ອົງສາ. ຕໍ່ໄປຊິເປັນແບບນີ້ເບິດທາງອີກ 3 ປີ. ແບບໃດ? ແບບນີ້ນະ ທາງດິນ ແຕກ. ເມືອງໄຊສະຖານ ເຂົາບອກວ່າສ້າງມານານແລ້ວເດີຄັບ ໜ້າຈະ 17 ປີ 2000 ເທົ່າໃດເກາະ? 2009 2009 17 ປີແລ້ວຄັບ ກັບຖະໜົນເສັ້ນນີ້ ຄົງຈະສ້າງເມືອງກ່ອນ ແລ້ວກໍມາສ້າງຖະໜົນ ແຕ່ວ່າໄອ້ຖະໜົນນີ້ມັນພັດບາງໝ່ອງລົດແລ່ນຫຼາຍ ມັນກໍແຕກກ່ອນນະ. ນ້ຳໂຊະ. ບັນຍາກາດເສັ້ນທາງຄັບ ລົງພູແລ້ວກໍຂຶ້ນພູແນວນີ້ຄັບ. ໝອກເລີ່ມຈາງລົງອອກຈັກໜ່ອຍ. ເຊົ້ານີ້ກໍແບ່ງປັນແນວກິນປະຊາຊົນເດີຄັບ. ຢ້ານເດີທາງພີ້ ຜູ້ໃຫຍ່ກໍຍັງຢ້ານ ຈັບລູກຈັບຫຼານຈູງໜີ. ຂະໜົມມີ ຂະໜົມ ຂະໜົມມີ. ສ່ວນມາກກໍຈະເປັນຊົນເຜົ່າໄປເດີຄັບ. ໄປຕົ້ມສວນເດີ. ເອົ້າ ດີໃຈ. ໂອ້ ເອົາຂະໜົມມາໃຫ້ຫຼານແດ່. ໄປໄຮ່ ໄປສວນບໍ່? ເອີ ໄປໄຮ່ ໄປໄຮ່. ເອີ ມີເງິນປັນເງິນນຳເດັກນ້ອຍ ປັນເງິນ. ຊິເອົາຫຼາຍປານໃດ? ບໍ່ໄດ້ປູກຊາບໍ່? ບໍ່ໄດ້ປູກຊາເນາະ. ເອົາເບິດແກັດ ເອົາເບິດແກັດນັ້ນ. ຂອບໃຈເດີ. ເອີ ໄປກິນທົ່ງເດີ. ໄດ້ຫຍັງລະ? ມາມ່າ ໝີ່. ໂອ້ ຕົ້ມສົດ. ໜຸ່ມ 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 ມາແຕ່ໄທ ມາທ່ຽວ. ເອີ ເອົາໃຫ້ຜູ້ໃຫຍ່ນຳແດ່ບາດ. ເອີ ໄປເດີ ໃຫ້ກຳລັງໃຈເດີ. ເບິດພໍດີ. ເອົາ ໂອ້ ເບິດພໍດີ. ຂອບໃຈຫຼາຍໆເດີ. ເຈົ້າ ເຈົ້າ. ຖ້າບໍ່ມີຜູ້ໃຫຍ່ອະ ແຕ່ເດັກນ້ອຍນະ ມັນແລ່ນໜີ. ເອີ ຢ້ານ. ເອີ ຂະໜາດຜູ້ໃຫຍ່ຍັງຢ້ານ. ຂ້ອຍເປັນຕາຢ້ານບໍ່? ເອີ ໄຄແດ່. ບ້ານສະແມນນ້ອຍ ຂຶ້ນມາຈາກເມືອງໄຊເສດຖາ ເປັນໝູ່ບ້ານແລກ ລະຫວ່າງເດີນທາງກັບຄັບ. ເດັກໆກໍຫຼາຍເດີ ອາກາດເຢັນຈັກໜ່ອຍ. ມາ ມາ ມາ. ອັນເພິ່ນນີ້ໄດ້ກະເປົາໃຫຍ່ ປາດ ກະເປົາ ເອື້ອຍມາ. ຊິໄປພາຍອີ່ຫຍັງໃຫຍ່ແທ້? ເອື້ອຍ ເປົາໃຫຍ່. ໂອ້ຍ ກະສອບ. ມາ ຫຼານນ້ອຍ. ແລ້ວກໍບ້ານສະແມນນ້ອຍນີ້ ມີບ້ານທີ່ເປັນບ້ານທີ່ມີຕົ້ນຊາໃຫຍ່ບໍ່? ມາ ມີບ້ານຕົ້ນຊາໃຫຍ່. ໂອ້ ມື້ນີ້ຈະພາໄປເບິ່ງຕົ້ນຊາໃຫຍ່ນຳ. ເອົ້າ ແມ່ໃຫຍ່ແລ່ນ ຍ່າງ ຍ່າງ ຖ້າຢູ່ ບໍ່ຟ້າວ. ບໍ່ແລ່ນ ບໍ່ແລ່ນ ຊິລົ້ມ ຊິລົ້ມ. ໃຈ ຄັບຜົມ. ມາແມ່ມາ. ຢ້ານ. ເອົ້າ ໂອ້ ແລ່ນມາແຕ່ໄກພຸ້ນເດີ. ບາງຄົນກໍຢ້ານ ບາງຄົນກໍກ້າ. ມາ ມາ. ຕົ້ມບໍ່? ຕົ້ມບໍ່? ເອົ້າ ເອົາໃຫ້ຜູ້ໃຫຍ່ນຳເດີບັດ. ເອົ້າ ບັນຫາລາວຢາກໄປຕົ້ມສູ່ເມຍກິນ. ມາແລ້ວ ມາແລ້ວ. ເອົ້າ ແລ່ນມາແລ້ວບໍ່? ເອົ້າ ແລ່ນລົງຄ້ອຍ ກຳລັງແລ່ນລົງຄ້ອຍມາພຸ້ນບັດ 100 ເມດ. ພຸ້ນໆ ມາແລ້ວ ແລ່ນມາແລ້ວ 4 ຄູນ 100 ມາແລ້ວ ແລ່ນມາແລ້ວພຸ້ນ ຕັບໆໆໆ ມາແລ້ວພຸ້ນ. ພາຍກະເປົາໃຫຍ່ ແລ່ນມາແຕ່ໄກ ຢາກໄດ້ຈັກຫໍ່? ສາມ. ສາມ ຈັດໄປ. ນົບເປັນບໍ່? ຖ້າກ່ອນ ລຸງເອົາບັກແຕງໃຫ້ເດີ. ເອົາບໍ່ບັກແຕງ? ເອົາ. ເປົາຫຍັງນະ ຄືໃຫຍ່ແທ້? ໃສ ຫັນຫຼັງກ່ອນນະ ຫັນຫຼັງກ່ອນນະ ຫັນຫຼັງເບິ່ງເປົາກ່ອນນະ. ປາດ ຈິໂທ ຄໍເລັກຊັນບ້ານສະແມັດ. ອີຫຍັງລະຢູ່ໃນຫັ້ນລະລູກ? ຮະ? ສວນ. ເອົາໃຫ້ຫຼານແຫຼະ. ຖືເອົາລະ ໜັກແດ່ຈັກໜ່ອຍເດີ ໜັກເດີ ໜັກເດີ. ໃຫ້ມາເລີຍ ໃຫ້ເບິດ ໃຫ້ເບິດ. ເຮີ ໂອ້ ອີຫຍັງລະບາດນີ້? ສະໝຸນໄພ. ເອົາໄປປູກບໍ່? ຢ່າເພິ່ງໄປເດີ ຫາແນວໃຫ້ ຢ່າເພິ່ງໄປ ຢ່າເພິ່ງໄປ. ຕົ້ມເດີ. ຕົ້ນບັກຄໍ່ບໍ່? ເອົາໄປປູກບໍ່? ຖ້າອາກາດບໍ່ເຢັນມັນເປັນບໍ່? ເປັນ. ເປັນເຮືອນ. ມັກອັນນີ້ ເຂົາຍັງປູກ ທາງລຸ່ມເປັນບໍ່? ຕະຫຼາດອັນໃດ? ແຖວລຸ່ມໆ ບໍ່ ທີ່ອາກາດບໍ່ໜາວກໍເປັນບໍ່? ເປັນ ເຂົາຍັງປູກແຖວຕະຫຼາດນີ້. ໂອ້ ຊິໄປຂຸດມາແຕ່ໃສ? ຂ້າງເຮືອນນະ. ຂຸດມາແຕ່ໃສ? ເອີ ຄືຂຸດມາແຕ່ເຮືອນ. ຊິໄປຂຸດນຳ. ຢາກໄດ້ ມີແຕ່ຕົ້ນດຽວນີ້ ມີຕົ້ນດຽວ ກໍໜ້າຈະຢູ່ໃນຊ່ວງແບບວ່າ ບໍ່ໄດ້ເກັບຈ້ະ ແລ່ນມາຈາກພຸ້ນບໍ່? ນີ້ແຫຼະ ຕິໂຕ ເຊົາແຫບໆ ດຽວ ບັດ ເອົາມີມາ ຍັງບໍ່ໄດ້ ນີ້ກໍຍັງບໍ່ໄດ້ ຖືໄວ້ກ່ອນ ພໍ່ຕູ້ ຍັງບໍ່ໄດ້ມາເອົາເດີ. ຕົ້ນຫຍັງຊັ້ນບັດນີ້ ຕົ້ນຊັ້ນ ນີ້ນະ ຕົ້ນນີ້ ຕົ້ນຊາບໍ່? ໝາກຫຼອດ ໝາກຫຼອດ ສົ້ມໆນະ. ໂດຍ. ໂອ້ ຊິໄປປູກໃສບັດນີ້? ປູກໄຮ່ ຢູ່ສວນກາເຟ. ສວນກາເຟ ປູກຫຼາຍບໍ່ກາເຟ? 3,000 ປາຍ 3,000. ໂອ້ ເປັນໝາກແລ້ວບໍ່? ເປັນແລ້ວ. ເປັນໝາກແລ້ວ. ເປັນແລ້ວ. ໂອ້ ຄົນຈີນເອົາເບ້ຍມາໃຫ້ບໍ່? ໂດຍ. ໂອ້ ເຮົາປູກແລ້ວເຂົາກໍຊິປັນກັນ ເຮົາເປັນຄົນປູກ ເຂົາເປັນຄົນລົງທຶນ. ເຂົາລົງທຶນ. ເຮົາເປັນຄົນປູກ. ໂອ້ ເຈົ້າ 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 ສຸດຍອດເລີຍ. ເອົາຫຍ້າບໍ່ບັດນີ້? ໄປເສຍຫຍ້າບໍ່? ແມ່ນ. ໂອ້ ພູຊັນໆນັ້ນບໍ່? ກໍບໍ່ຊັນຂ້ອຍນະ. ວ່າ ຂ້ອຍກໍບໍ່ຊັນປານໃດ. ໂອ້ ຈັກຂ້ອຍອີກ. ໂອ້ ສີ່ຮູບຫຼໍ່ ມາແຕ່ໃນເມືອງຫວາ? ໂອ້ ເຮົາມາແຕ່ນອນໃນເມືອງ ກໍເລີຍອອກມານີ້ ວ່າຊິເບິ່ງຕົ້ນຊາໃຫຍ່ ກໍເລາະເມືອ ຈອດແຈກໝີ່ຢູ່ນີ້ ເຂົາເຈົ້າກໍແລ່ນມາແຕ່ໄກໆ ຊາວບ້ານເຂົາເຈົ້າກໍມາເອົາຢູ່ ແຈກໝີ່ ເອີ້ນກັນມາເອົາ ແລ່ນລົງພູດິວໆ ມາ ຕາມທີ່ເວົ້າເຖິງ. ອ້າວ ຮະ ເອົາໃຫ້ລາວເບິດ ເອົາອີກ ເອົາອີກ ເອົາເບິດເຈັດ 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 ເອົາມາໃຫ້ຫຼານແດ່ ແມ່ເຖົ້າ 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 ມັນກິນໄດ້ບໍ່ເລີຍ? ກິນໄດ້ ກິນໄດ້ ກິນໄດ້ບໍ່ນີ້? ເອົ້າ ບໍ່ກິນໄດ້ກໍໃຫ້ໄກ່ເດີ ຊື້ຊ່ອຍເຂົາມາເນົ່າລະປະ ລະປານນີ້ ກິນບໍ່ນີ້? ເອົາເບິດ ເອົາເບິດ ເອົາໃຫ້ລາວ ໄດ້ຫຼາຍສົມໃຈ ເອົາໝີ່ບໍ່? ຖ້າຂ້າວ ບໍ່ມີແນວມາໃຫ້ ເອົາໝີ່ໄປຕົ້ມ ພໍດີອາກາດອຸ່ນໆ ຕົ້ມ ຕົ້ມ ກິນເຜັດໄດ້ຢູ່ບໍ່? ເຜັດ ໄດ້ ໄດ້ບໍ່? ກິນໄດ້ບໍ່? ໄດ້ ໂອ້ ເກັ່ງແທ້ ກິນໄດ້. ອີກໜຶ່ງພູມປັນຍາ ການຖະໜອມຊາ ໃບແກ່ ຍັດກະບັງ ເອີ້ນວ່າເຮັດໝ້ຽງ ໝ້ຽງບໍ່ເອີ້ນ? ໝ້ຽງຊາບໍ່? ເອົາໃຫ້ແໜ້ນເລີຍບໍ່? ຕຳປານບັ້ງໄຟລ້ານ. ຫຼັງຈາກຕຳແລ້ວ ເຂົາເຈົ້າກໍເອົາໄປຖົມດິນບໍ່? ແມ່ນ. ຖົມເລິກບໍ່? ບໍ່ເລິກປານໃດ ບໍ່ເລິກປານໃດ. ຫຼັງຈາກໄດ້ແລ້ວກໍເອົາໄປຖົມດິນໄວ້ເດີຄັບ. ຈັກມື້ບັດນີ້ເອົາຂຶ້ນມາກິນ? 10 ປາຍມື້. ຖົມປະມານ 10 ກວ່າມື້. ອັນນີ້ເປັນໃບຊາແກ່ບໍ່? ໂດຍ. ໃບຊາແກ່ ໜຶ້ງບໍ່? ໜຶ້ງ. ຫຼັງຈາກໜຶ້ງແລ້ວກໍມາໃສ່ບັ້ງໄມ້ໄຜ່ ປິດມິດຊິດ ຕຳໃຫ້ແໜ້ນເດີ. ຕຳໃຫ້ແໜ້ນແລ້ວກໍໄປຖົມດິນ ຖົມດິນປະມານ ຄວາມເລິກໃນການຖົມກໍປະມານ 20 ປາຍເມັດ. ຂຸດຫຼຸມລົງໄປ ເຖິງບໍ່? ຂຸດ 20 ປາຍເມັດພຸ້ນບໍ່? ເມັດໜຶ່ງໄດ້ບໍ່ ຫຼືໜ້ອຍໜຶ່ງ? ເມັດໜຶ່ງ. ຖ້າຖົມຕື້ນນີ້ບໍ່ດີບໍ່? ຖົມຕື້ນກໍບໍ່ດີ. ເຂົາເຈົ້າອະທິບາຍບໍ່ເປັນເດີຄັບ. ເຮົາເຮັດກິນຫຼືເຮັດຂາຍ? ເຮັດກິນເຮັດຂາຍເດ້. ກິນ. ສະແດງວ່າບ້ານສະເມັດ ຫຼືວ່າແຖວໆນີ້ນິຍົມກິນຢູ່. ກິນ. ເຂົາຄືວ່າມັນເມົາ? ບໍ່ເມົາບໍ່? ບໍ່. ກິນເພື່ອຊ່ອຍຫຍັງ? ບໍ່ຮູ້. ຫັ້ນກິນ ກິນຫຼາຍປານໃດບັດນີ້ ການກິນ? ມື້ລະບັ້ງ. ກິນມື້ລະບັ້ງແມ່ນບໍ່? ກິນມື້ລະອົມ ອົມສອງອົມ. ເພີ່ມພະລັງບໍ່? ບັດນີ້ຜູ້ຍິງຫຼືຜູ້ຊາຍເຂົານິຍົມກິນ? ຜູ້ຊາຍ ຜູ້ຍິງກິນກໍໄດ້. ຜູ້ຍິງກໍໄດ້ ຜູ້ຊາຍກໍໄດ້. ຍັດແລ້ວກໍຕຳ. ມັນດີຢ່າງໜຶ່ງເນາະ ເວລາເຮົາຕົ້ມຫຼິ້ນມັນເນາະ. ຄັກອີ່ຫຼີ ດັງຕຸງໆເລີຍ. ຜົມຢູ່ກັບພໍ່ອັນບຸນຢວມ ອີກໜຶ່ງໝູ່ບ້ານໂອທັອບກໍວ່າໄດ້ ເລື່ອງຊາ. ບ້ານສະເມັດນ້ອຍ ກ່ອນເຂົ້າເມືອງໄຊເສດຖາ ເປັນໝູ່ບ້ານສຸດທ້າຍ ກ່ອນລົງເຂົາແລ້ວກໍຂຶ້ນພູໄປ. ພໍລາວເຮັດຊາມານີ້ຄືຫຼາຍປີ ຊາຫຼັກໆຂອງລາວກໍຊິມີຊາແດງບໍ່? ໂຕຫຼັກເລີຍ ຊາແດງ ອັນນີ້ເອີ້ນວ່າຊາແດງ. ຊາແດງນີ້ມັນມີສາຍພັນຂອງມັນບໍ່ພໍ່? ບໍ່ ໂຕອັນນ່າແມ່ນເຮົາເຮັດ ແຕ່ແນວພັນນີ້ກໍແມ່ນຄືກັນແຫຼະ ແມ່ນອັນນ່າ ເຮົາເຮັດອັນນ່າ ເປັນສູດຊື່ໆ ສູດ. ຄຳວ່າຊານີ້ຄືມັນມີຕົ້ນພັນ ຄືຄຳວ່າຕົ້ນຊາຄືຕົ້ນຊາຄືກັນ ຄືຊາຄືກັນ ແຕ່ວ່າການເກັບແລ້ວກໍມາເຮັດສູດແຕກຕ່າງກັນ. ອັນນ່າ ໜຶ່ງຍອດສອງໃບຄືກັນແຫຼະ ຄືກັນໝົດ ຄືກັນໝົດ ມີແຕ່ຕ່າງ ໂຕນີ້ໜຶ່ງຍອດ ໂຕນີ້ມັນຄືກັນກັບໂຕນີ້ ກັບໂຕນີ້ ແຕ່ຂຶ້ນກັບຜູ້ອັນນ່າ ຜະລິດຕະພັນ ຜູ້ມາເຮັດ. ອັນນີ້ແມ່ນເຮັດດ້ວຍອັນນ່າ ດິບ ອັນນີ້ເຮັດດ້ວຍຂົ້ວ. ຊາແດງນີ້ເຮັດແບບດິບ ເກັບມາຍອດດິບ ໆ ຍອດດິບໆ ເຮົາມາເບີຍໄວ້ ເບີຍແລ້ວເຮົາມານວດ ແລ້ວນວດແລ້ວເຮົາອັນນ່າ ປຸກໄວ້ເຮົາຄືນໜຶ່ງ ແລ້ວກໍມາຕາກແດດຊື່ໆ ບໍ່ໄດ້ຂົ້ວ. ຄືເກັບມາແລ້ວກໍມາຜຶ່ງໄວ້ ແລ້ວກໍມານວດ ໃຊ້ມືນວດບໍ່? ບໍ່ ໃຊ້ຈັກນວດ ໃຊ້ເຄື່ອງນວດ. ຫຼັງຈາກຫັ້ນມາກໍເອົາໄປຕາກແດດເລີຍ ປົກໄວ້ຄືນໜຶ່ງ ປົກໄວ້ຄືນໜຶ່ງ ແລ້ວກໍເອົາໄປຕາກແດດ ໄປຕາກແດດ ບໍ່ມີການຂົ້ວ ບໍ່ມີການຂົ້ວ. ຄືຊາແດງ. ບັດນີ້ເກັບມາຍອດດຽວກັນ ແຕ່ວ່າມາເຮັດຊາຂຽວ ເຮັດແບບໃດບັດນີ້? ຊາຂຽວແລ້ວເຮົາກໍເບີຍ ເກັບມາແລ້ວເຮົາເບີຍໄວ້ ແລ້ວເບີຍໄວ້ແລ້ວເຮົາມາຂ້າເຊື້ອ ແລ້ວຂ້າເຊື້ອແລ້ວເຮົາມານວດ ແລ້ວນວດແລ້ວເຮົາເບີຍໄວ້ໜ້ອຍໜຶ່ງ ຈັກ 20-30 ນາທີ ແລ້ວເຮົາມາຂົ້ວ ຂົ້ວແລ້ວຂົ້ວອົບແຫ້ງເລີຍ. ເປັນແນວນີ້ເລີຍ. ໂຕນີ້ຄືກັນ ໂຕນີ້ນີ້ເຮົາບໍ່ໄດ້ຂົ້ວ ເຮົາມາຂ້າເຊື້ອ ແລ້ວຂ້າເຊື້ອແລ້ວເຮົາມານວດ ແລ້ວນວດແລ້ວເຮົາມາອັນນ່າ ມາຕາກແດດ. ອັນນີ້ເອີ້ນວ່າຊາ ຊາຂຽວ ຂຽວຍາວ ຊາຂຽວຍາວ. ອັນນີ້ຊາຂຽວຫຍັງ? ຊາຂຽວຄອດ ຂຽວຄອດ. ກຳມະວິທີຄືມີການຂົ້ວ ແລ້ວກໍອົບແຫ້ງເລີຍ ອົບແຫ້ງເລີຍ. ແຕ່ວ່າໂຕນີ້ບໍ່ໄດ້ອົບ ຕ້ອງຕາກແດດ ຕາກແດດ. ສຳລັບຊາແດງນີ້ ກໍຄືມີແຕ່ຜ່ານຂັ້ນຕອນທຳມະຊາດຢ່າງດຽວ. ເຈົ້າ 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 ເຈົ້າ. ສ່ວນໂຕນີ້ເອີ້ນວ່າຊາຂາວບັດນີ້ ຊາຂາວ ອັນນີ້ກໍ ຕົ້ນຊາຕົ້ນດຽວຫັ້ນແຫຼະ ຕົ້ນດຽວ ແຕ່ເກັບມາເຮັດຈັ່ງໃດບັດນີ້ພໍ່? ອັນນີ້ເກັບມາໜຶ່ງຍອດເລີຍ ໜຶ່ງຍອດແລ້ວເຮົາມາຕາກແດດເລີຍ ໄດ້ຍອດດຽວ ຕາກແດດເລີຍ. ເຮັດຈັ່ງໃດບັດນີ້? ຕາກຈົນແຫ້ງເລີຍ ຕາກຈົນແຫ້ງເລີຍ ບໍ່ມີວິທີອື່ນ ບໍ່ມີວິທີອື່ນ ມີແຕ່ເອີ້ນວ່າຊາຂາວ ຊາຂາວ. ໂອ້ ເກັບມາຍອດດຽວພ້ອມ. ເຈົ້າ ໂຕນີ້ເກັບສອງໃບບໍ່? ໜຶ່ງຍອດສອງໃບ ໜຶ່ງຍອດສອງໃບ ຄືກັນໝົດ ໂຕນີ້ ໂຕນີ້ຄືກັນ. ຄືຍອດໜຶ່ງມັນຈະມີສອງໃບແລ້ວ ເຈົ້າ ກໍຄືເກັບໂຕນີ້ ເຮັດໂຕນີ້ ແຕ່ວ່າໂຕນີ້ເອົາແຄ່ໃບດຽວ ເອົາໃບດຽວ ຊາຂາວ ຊຶ່ງມີລາຄາສູງກວ່າໝູ່ ເພາະວ່າມັນແຄ່ຍອດດຽວ ແລ້ວກໍໃຊ້ໄລຍະເວລາໃນການຕາກ ບໍ່ໄດ້ອົບເນາະ. ເຈົ້າ ບໍ່ໄດ້ອົບ. ເຈົ້າ ອັນນີ້ຂາຍໂລໜຶ່ງເທົ່າໃດ? ໂລໜຶ່ງ 600,000 ໂຕນີ້ນະ 600,000 ກີບ ຫຼືປະມານເກືອບພັນຄັບ ປະມານ 900 ປາຍໆ. ຖ້າໂຕນີ້ເດ້ພໍ່? ໂຕນີ້ອັນນ່າ 160,000 ໂຕນີ້ 160,000 ກີບຄັບ ຫຼືລາວໆ 290 ບາດ. ເອົາ ບໍ່ແມ່ນ 100,150 60,000 ອີກ 100 ໜຶ່ງ 250 ບາດ. ເອົາ ຕີໄປ 250 ບາດຕໍ່ໂລ. ສ່ວນຊາແດງນີ້ພໍ່? ຊາແດງອັນນ່າ 150,000 ໂຕນີ້ 140,000 ໂຕນີ້ປະມານ 150,000 ໂລໜຶ່ງບໍ່? 230 ໂຕນີ້ປະມານ ຄືລາວໆ ປະມານບໍ່ເກີນ 250 ຄືໂຕນີ້ 250 ມີໂຕດຽວທີ່ແພງກໍຄືຊາຂາວ. ແມ່ນ ອັນນ່າເກັບຍາກ ເກັບຍາກກວ່າໝູ່ ແລ້ວກະວິທີການເຮັດຈະຍາກກວ່າເຂົາ. ນີ້ຄືຊາ ຫຼາຍຄົນກໍມັກກິນ. ມັນດີຈັ່ງໃດພໍ່ ເວລາກິນຊາ? ກິນຊາລະບົບດີ ດີນະ ໜຶ່ງ ອັນນ່າ ກ່ຽວແກ່ລະບົບ ອັນນ່າ ເຮົາມີຄວາມດັນບໍ່ ເບົາຫວານ ໄຂມັນ ຄວາມດັນ ເບົາຫວານ ໄຂມັນ ໂລກຍອດຮິດ ສາມໂລກໃນໄທເລີຍ. ເດັກນ້ອຍເຂົາບໍ່ຄຸ້ນກັບຄົນແປກໜ້າ ຖ້າບໍ່ມີຜູ້ໃຫຍ່ນີ້ກໍຄື ຈອດນີ້ຄືແລ່ນໂລດ. ໂອ້ ຄືຈັກຄວາມຈັກນົບແທ້. ໂອ້ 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 ຍິ້ມໄດ້ແລ້ວ. ຍິ້ມແລ້ວ. ຂອງດີເມືອງໄຊສະຖານ ບ້ານສະເມັດນ້ອຍ. ອັນນີ້ຊາຂາວນະພໍ່ເນາະ. ເຈົ້າ ຊາຂາວ ຜູ້ໃດຢາກກິນເນາະ ຄອມເມັນເດີ. ແລ້ວກະຜົມໄດ້ຊາຂຽວ ອັນນີ້ຈັດເປັນໂລເລີຍ. ຊາຂຽວ ຊາຂຽວຂອດ ຊາຂຽວຂອດ ລົດຊາດສຸດຍອດເລີຍ ສຸດຍອດເລີຍໂຕນີ້. ຜູ້ໃດຢາກກິນກໍຄອມເມັນມາເດີ. ແລ້ວກະຊາແດງ ຊາແດງໂຕນີ້ ໂຕນັ້ນເດ້ພໍ່? ຊາແດງໝົດເລີຍ ຊາແດງສອງຖົງ ໂລໜຶ່ງນີ້ ຊາແດງສອງຖົງ ຂຽວໂລໜຶ່ງ. ຂຽວມີອີກບໍ່? ຄືຖາມວ່າເປັນຫຍັງຄືຊື້ຊາຊ່ອຍເພິ່ນ ກໍຄືອຸດໜູນສິນຄ້າຊາວບ້ານ ແລ້ວກໍໝ່ອງນີ້ມັນເປັນພູເຂົາສູງ ເບິ່ງໝອກຂາວທີບ ກໍຄືມັນເປັນແຫຼ່ງຜະລິດຊາຊັ້ນດີ ວ່າຕໍ່ໄປ ກໍຄືໄດ້ຊາຊັ້ນດີຈາກແຫຼ່ງຜະລິດ ຈາກຝີມືຊາວບ້ານທີ່ເຮັດຂຶ້ນມາເພື່ອທີ່ຈະຂາຍໃນຊຸມຊົນຫັ້ນນະ ກໍອຸດໜູນເພິ່ນ. ຜູ້ໃດສົນໃຈຢາກມາທ່ອງທ່ຽວກໍມາໄດ້ຄັບ ເປັນອີກໜຶ່ງເມືອງທີ່ສຸດຍອດເລື່ອງອາກາດ ຜູ້ຄົນຍິ້ມແຍ້ມແຈ່ມໃສ ແຕ່ວ່າເດັກນ້ອຍຢາກຕື່ນແດ່ຈັກໜ່ອຍ ຫາຜູ້ໃຫຍ່ເວົ້າເອົາ ແຈກຂະໜອກຂະໜົມກໍຍັງຍາກແດ່ຈັກໜ່ອຍ. ອັນນີ້ນ້ອງລາວຢູ່ກັບບ້ານນີ້ລະ ບ້ານສະແມັດນ້ອຍ ລາວເປັນຄົນສົ່ງຊາເສີບ ລາວສົ່ງຊາແຊບເດ້ ແຊບທີ່ສຸດໃນໝູ່ບ້ານ ແຊບທີ່ສຸດໃນໝູ່ບ້ານ. ເຈົ້າຊື່ຫຍັງເກາະ? ຊື່ແຍ້ມ. ອ່ະ ຂໍເຕີມນີ້ ຊື່ແຍ້ມ. ອັນນີ້ຊາຫຍັງໂຕນີ້? ຊື່ແຍ້ມ ນ້ອງແຍ້ມ ບ້ານສະແມັດນ້ອຍ. ນ້ອງລາວຍັງໂສດຢູ່ເດີ ຍັງບໍ່ມີຜູ້ບ່າວຜູ້ແພ້ວມາລົມມາຈີບ. ສວນຊາລາວ 8 ເຮັກຕາ ສວນຊາ 8 ເຮັກຕາ ຢາກໄດ້ຜູ້ມາດູແລສວນຊາ ແລ້ວກໍດູແລຫົວໃຈ ແຕ່ວ່າຕ້ອງການຄົນທີ່ຜູ້ເຖົ້າຢ່າມາ ສວນຊາມັນສັ່ນຢູ່ຈັ່ງຊີ້ ຢູ່ເທິງຜາ ມັນກໍຊິກິ້ງລົງໄປນອນຢູ່ລຸ່ມພຸ້ນ. ເອົາຜູ້ມີເຫື່ອ ເອົາຜູ້ໜຸ່ມໆເລີຍເນາະ. ແມ່ນໆ ເອົາຜູ້ໜຸ່ມໆ ຜູ້ໜຸ່ມໆ ແຂງແຮງ ແຂງແຮງ. ຜູ້ເຖົ້າແລ້ວຂຶ້ນພູບໍ່ໄດ້. ອັນນີ້ຜູ້ເຖົ້າບໍ່ເອົາ ຂຶ້ນພູບໍ່ໄດ້ ເຮັດວຽກກາງເວັນກໍບໍ່ໄດ້ ເຮັດວຽກກາງຄືນກໍບໍ່ໄຫວ ບໍ່ເອົາ ເອົາຜູ້ໜຸ່ມ. ບໍ່ໄດ້ໃຫ້ຂຶ້ນພູຜູ້ອື່ນດອກ ຂຶ້ນພູລາວຢ່າງດຽວ. ໂອ້ຍ ຄືຊອຍນ້ອງລາວ ເຮືອນນ້ອງລາວກໍເຮັດຄືກັນ. ຊາແດງບໍ່? ແມ່ນ ໆ ຊາແດງ ນີ້ໂລໜຶ່ງບໍ່? ໂດຍໆ ໂລໜຶ່ງເທົ່າໃດເຂົາຂາຍ? ຂາຍສົ່ງກະ ຂາຍສົ່ງ 180,000 180,000 ລາຄາຂາຍສົ່ງ. ອັນນີ້ເດ? ອັນດຽວກັນແຫຼະ. ເອົ້າ ໂລໜຶ່ງ ອັນນີ້ເດ ແຖມບໍ່? ແມ່ນ. ເຈົ້າຫາແຖມ? ແມ່ນ. ໃຈດີ ແຕ່ບໍ່ແຖມຄົນເດີ. ແລ້ວເວົ້າເປັນອີກ ປາດຈິໂຕ ມາທີແລກລາວຢາກອາຍ ລາວເລີ່ມເຊົາອາຍແລ້ວ. ບໍ່ໄດ້ອາຍເດີ. ສ່ວນຜູ້ບ່າວໄທສົນໃຈກໍມາຫາພໍ່ບຸນຍວມນີ້ເດີ. ເບິ່ງໜ້າເດ້. ຄັນມາແລ້ວກໍມາແຕ່ງໂລດເນາະ ຜູ້ແຂງແຮງແດ່ເດ້ ເພາະວ່າແຖວນີ້ມີແຕ່ພູເຂົາ ຜູ້ເຖົ້າຜູ້ໂສ້ຢ່າເອົາມາເດ້ ຕົກເຂົາເດ້. ອ້າຍຈັບໃສ່ ຂອບໃຈ. ຕື່ມໃຫ້ຄ່າສົ່ງຊາ ອັນນີ້ຄ່າສົ່ງຊາ ສົ່ງ ຄ່າສົ່ງຊາໃຫ້ກິນ. ຮະ? ຄ່າຈະສົ່ງຊາໃຫ້ກິນ. ໂດຍໆ ເຂົ້າໃຈ ຂອບໃຈ. ຈ້າ ບໍ່ມີໂທລະສັບບໍ່? ມີ. ບໍ່ຂໍດອກເບີ ຜູ້ບ່າວມາຕິດຕໍ່ຄຸນພໍ່ເອົາກໍແລ້ວກັນ. ລາວຢູ່ນຳກັນເດ້ ຢູ່ບ້ານດຽວກັນເດ້ ມາຫາພໍ່ເດ້ ກໍສ່ຳມາຫາເຈົ້າ. ບໍ່ຮູ້ ອັນ ບໍ່ຮູ້ຈະຕິດຕໍ່ໄປເດ້. ບໍ່ ເບີກໍຍັງບໍ່ໄດ້ໃຫ້ເດ້ຄັບ ໃຫ້ແຕ່ເຟສບຸກ. ໂອ້ ບໍ່ໃຫ້ດອກ ເຂົາຊິໂທມາຫຼິ້ນ. ຜົມຢູ່ທີ່ໂຮງຂົ້ວຊາຊຸມຊົນຂອງບ້ານສະເມັດນ້ອຍ ແລ້ວຄຸນພໍ່ເພິ່ນກໍເປັນອີກໜຶ່ງໃນສະມາຊິກຊຸມຊົນ ເປັນໂຄງການຊື່ນໃຈຂອງລັດຊຳບວກ ຮ່ວມກັບລັດຖະບານລາວ ສົ່ງເສີມໃຫ້ຊາວບ້ານໄດ້ມີການມີງານ ມີສິນຄ້າພື້ນບ້ານ. ລັດຊຳບວກກໍຄືເຢຍລະມະນີນະ ເປັນໂຮງຂົ້ວທີ່ມີທັງໂຮງຂ້າເຊື້ອ ມີເຄື່ອງຂ້າເຊື້ອ ມີເຄື່ອງຂົ້ວມາດຕະຖານ ລວມໄປເຖິງໂຮງເຮືອນ ໜ້າຈະຊຸມຊົນເຮັດກັນຂຶ້ນມາເອງ. ຕອນນີ້ກະໃຊ້ໃນຊ່ວງທີ່ບໍ່ແມ່ນໜ້າຝົນ ໜ້າແລ້ງ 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 ຫຼືວ່າໜ້າໜາວ ກໍຈະເລີ່ມຂົ້ວກັນ. ຕອນນີ້ກໍຄືປິດໄວ້. ສ່ວນຂອງພໍ່ນີ້ກໍຄືລາວຊິມາສ່ວນໂຕ ແຕ່ວ່າການໃຊ້ງານຂອງລາວກໍຄືເປັນການເສຍເງິນໃນການມາຂົ້ວ. ລາວມາຈ້າງໃຫ້ໂຮງຂອງໂອທັອບນີ້ຂົ້ວອີກທີໜຶ່ງຫັ້ນນະ. ເພິ່ນກໍເລີຍເຮັດເປັນຂອງສ່ວນໂຕເພິ່ນ. ຄືເວົ້າງ່າຍໆ ຄືຜູ້ໃດຢາກຈະ ອັນເພິ່ນມີກຸ່ມຢູ່ແລ້ວ ຖ້າຄືວ່າຢາກມາຂົ້ວຂອງໂຮງຂົ້ວ ກໍຄືມີການເສຍ ເອີ້ນຫຍັງ ເສຍຄ່າ ເສຍຄ່າຂົ້ວ ຄ່າເຄື່ອງໄມ້ເຄື່ອງມື ເພື່ອຈະເປັນຄ່າສ້ອມບຳລຸງ ເປັນເງິນບໍລິຫານ ເງິນບໍລິຫານ ເງິນສ້ອມບຳລຸງ ເງິນໃນກຸ່ມຂອງໂອທັອບເພິ່ນ. ກໍຖືວ່າເປັນສິ່ງທີ່ດີທີ່ມີທາງການເພິ່ນສະໜັບສະໜູນເລື່ອງຂອງການເຮັດຊາໃຫ້ມັນມີຄຸນນະພາບສູ່ສາກົນນະນະ. ຕອນນີ້ກໍຖືວ່າຖ້າເຮົາເຮັດໄດ້ຫຼາຍນີ້ ເຮົາມີການຂາຍໃສລະພໍ່? ອັນນີ້ກໍຕະຫຼາດຮອງຮັບບໍ່ທັນມີເທື່ອ ໂຕນີ້ນະ ມີແຕ່ຜູ້ອັນນ່າ ມາອັນນ່າ ກອງປະຊຸມບໍ່ ບ່ອນໃດບ່ອນໜຶ່ງນີ້ ກໍຕ່າງເມືອງຕ່າງແຂວງ ຊື້ພາຍໃນ ຊື້ຕ່າງປະເທດບໍ່ມີຜູ້. ຍັງບໍ່ມີການເຮັດເປັນຮູບແບບຂອງທຸລະກິດສົ່ງອອກ ຫຼືວ່າທຸລະກິດຄ້າຂາຍທີ່ແບບວ່າມີການຮັບເປັນລ່ຳເປັນສັນ ຍັງບໍ່ມີ. ກໍຂາຍກັນພຽງແຕ່ວ່າໃນພື້ນທີ່ ໃນແຂວງບໍ່ ໃນເມືອງບໍ່ ຫຼືວ່າມີການປະຊຸມໃຫຍ່ໆ ເພິ່ນກໍສັ່ງຊາຈາກໝ່ອງນີ້ໄປສົ່ງໃຫ້ກວ່າຄະນະກຳມະການປະຊຸມໄດ້ຊິມໄດ້ຫຍັງຫັ້ນນະ ຍັງເປັນປະມານນີ້ຢູ່. ແຕ່ວ່າ ກະມີຂາຍໃນຊຸມຊົນ ຢ່າງຄຸນພໍ່ນີ້ກະມີຂາຍ ແຕ່ວ່າເພິ່ນບໍ່ໄດ້ສົ່ງອອນລາຍບໍ່ພໍ່? ເຈົ້າ ເຈົ້າ. ສົ່ງອອນລາຍບໍ່? ສົ່ງອອນລາຍ ມີແຕ່ຕ່າງແຂວງຊື່ ຕ່າງແຂວງກໍສາມາດສັ່ງໄດ້ ໂດຍການສົ່ງຜ່ານລົດໂດຍສານ ບໍ່ມີໂດຍສານອີກ ມີສົ່ງອະນຸສິດ. ລາວໄປສົ່ງອະນຸສິດໃຫ້ໄດ້. ສຳລັບຜູ້ໃດສົນໃຈຊາ ກະຈັ່ງໂທມາສອບຖາມ ຂຶ້ນເບີໄວ້ໃຫ້ ສອບຖາມວ່າມີຊາຫຍັງແດ່ຊ່ວງນີ້ ຊາແບບນີ້ກິນແບບໃດ ເພິ່ນຈະໃຫ້ຂໍ້ມູນທັງໝົດເລີຍ ສຳລັບທ່ານທີ່ຕ້ອງການທີ່ຈະຮັກສຸຂະພາບ ດູແລສຸຂະພາບ. ຍ່າງມາເຊົາແຫບໆ ອັນນີ້ຄືວ່າສວນຊາ 500 ປີ ຊ່ຳນີ້ຈັກປີພໍ່? ມຸງ 5 ປີນັ້ນແຫຼະ. 5 ປີຊິປູກໄດ້ຕົ້ນຊ່ຳນີ້ ຊ່ຳນີ້ເດ້ພໍ່? ມຸງ 10 ປີ. 10 ປີຂຶ້ນໄດ້ຊ່ຳນີ້ 10 ປີຂຶ້ນນີ້ຊ່ຳໃຫຍ່ກວ່າໂປ້ມືໜ້ອຍໜຶ່ງ. ແມ່ນສະເພາະແມ່ນແຕ່ກີ້ນະ ດຽວນີ້ນີ້ແມ່ນອັນນ່າ ຮອດ 4-5 ປີແລ້ວ ມັນໃຫຍ່ໄວ ມັນອະນາໄມເດ້. ໂອ້ ຊຸມື້ນີ້ການເອົາຫຍ້າເອົາຫຍັງ ແຕ່ວ່າຊານີ້ເຂົາຈະບໍ່ໃສ່ສານເຄມີເດີ້. ຫຼັງຈາກຫັ້ນກະຄືຕົ້ນໃຫຍ່ ຕົ້ນນີ້ອາຍຸລາວໆ 500 ປີ. ລາງຄົນກໍວ່າ ໂອ້ ຂ້ອຍບໍ່ເຊື່ອດອກ ຄົນປູກຊາຊິຮູ້ດີ ຊິຮູ້ດີວ່າມັນອາຍຸ 500 ປີອີ່ຫຼີບໍ່. ອັນນີ້ຄືຕົ້ນຊາອາຍຸ 500 ປີ ກະໃຫຍ່ເຕີບ ໃຫຍ່ ເສັ້ນຮອບວົງໃຫຍ່ເຕີບ. ກວ່າຊິໄດ້ຕົ້ນຂະໜາດນີ້ ບໍ່ແມ່ນແນວງ່າຍ ເພາະວ່າປູກປີໜຶ່ງຍັງນ້ອຍໆ 2 ປີກໍນ້ອຍໆ ອັນນີ້ 500 ປີ ມັນສູງ ເຂົາເຈົ້າຕັດຍອດມັນ. ອັນນີ້ຄືຊາຕົ້ນອາຍຸຫຼາຍສຸດແລ້ວ 500 ປີ. ເຈົ້າ. ຕົ້ນຊາອາຍຸ 500 ປີ. ອັນນີ້ ເວລາເກັບ ອັນນີ້ໜຶ່ງຍອດສອງໃບ. ໜຶ່ງຍອດສອງໃບ ສຳລັບເຮັດຊາແດງ ຊາແດງ ຊາຂອດ ຫຼືວ່າຊາຂຽວ. ຊາຂຽວ ຂອດ ຊາຍາວ. ຍອດໃຫຍ່ແຮງເນາະ ຕົ້ນໃຫຍ່ຍອດໃຫຍ່ບໍ່ ຫຼືໃດ ຫຼືຍອດສ່ຳໆກັນ? ຄືກັນ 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 ແຕ່ແມ່ນເຂົາຕັດກິ່ງງ່າຍຊື່. ໂອ້ ຕົວນີ້ນະ ນີ້ ນີ້. ບາດນີ້ຕົວໃດຊາຂາວ ບາດນີ້ ເອົາໝ່ອງໃດມັນ? ຄືຕ້ອງເກັບສະເພາະເລີຍແມ່ນບໍ່? ຊາຂາວເຮັດ ຊາຂາວນີ້ເອົາສະເພາະແຄ່ນີ້ ຍອດດຽວແຄ່ນີ້ ໄປຕາກແຫ້ງເລີຍ. ຕາກແຫ້ງເລີຍ ແບບນີ້ ໄປຕາກແຫ້ງເລີຍ ແລ້ວກວ່າຊິໄດ້ມັນແຫ້ງບາດນີ້ ໂລລະ 600,000 ຫຼືວ່າໂລລະ 1,000 ນີ້ ບໍ່ແມ່ນວ່າມັນຊິແພງມາກມາຍ ເພາະວ່າມັນເກັບແຄ່ນີ້ ບາດນີ້ເທື່ອຊິຕາກແຫ້ງໄດ້ ບາດນີ້ເທື່ອຊິໄດ້ໂລ ດິບຈັກໂລພໍ່ ເປັນແຫ້ງໂລໜຶ່ງ? ໂຕນີ້ມຶງ 5 ໂລໄດ້ໂລໜຶ່ງແຫຼະ. ເກັບ 5 ກິໂລ ເອົ້າ ຍອດນ້ອຍໆນີ້ 5 ກິໂລ ຕາກແຫ້ງແບບສົມບູນແບບຊິໄດ້ໂລໜຶ່ງ. ຖ້າບໍ່ສົມບູນແບບເພິ່ນກໍຄັດອອກອີກ. ໂອ້ຍ ສະແດງວ່າການເກັບຊານີ້ບໍ່ແມ່ນຫຍັງທີ່ງ່າຍໆ. ຮັບຈ້າງກັນບໍ່ພໍ່ ເວລາເກັບ? ບໍ່ຈ້າງ ມີແຕ່ ຫາກັນ ມີແຕ່ຄ່າແຮງງານກັນ ເອົາຊ່ອຍແຮງງານກັນ. ຫາກັນ ຫາກັນ ຫາກັນມາເກັບ. ມື້ນີ້ເກັບສວນຂ້ອຍ ມື້ຕໍ່ໄປເກັບສວນເຈົ້າ. ປ່ຽນກັນ ປ່ຽນກັນ ຊິບໍ່ມີການຈ້າງ. ບໍ່ມີການຈ້າງ. ໂອ້ ເຈົ້າຂອງສວນລ້ຽງເຂົ້າ ລົງແຂກວ່າຊັ້ນ ລົງ ບ້ານເຮົາເອີ້ນວ່າລົງ ເຂົ້າຂອງໃຜຂອງມັນ. ເອົາເຂົ້າມາກິນອີກ. ເອົາກິນຂອງໃຜຂອງມັນ. ໂອ້ ຍາມໃດພໍ່ເຂົາເກັບຊາກັນ? ຍາມແຕ່ເລີ່ມຕົ້ນແຕ່ທ້າຍເດືອນ 2 ມາຮອດເດືອນ 5 ແມ່ນຊາແຊບ. ກຸມພາ ໄປຮອດ ເດືອນ 6 ແລ້ວຝົນມາລິນແລ້ວຊາບໍ່ແຊບ. ຕອນນີ້ຝົນມານີ້ບໍ່ເກັບແລ້ວ? ບໍ່ເກັບ. ໂອ້ ຖ້າມັນຝົນມານີ້ບໍ່ແຊບ. ບໍ່ແຊບ. ຍອດງາມກໍບໍ່ເອົາ. ບໍ່ເອົາ. ບໍ່ມີການຍ້ອມ ຍ້ອມ. ມີແຕ່ໃສ່ອັນນີ້ ໃສ່ບັງ. ໃບສ່ຳໃດໃສ່ບັງບາດນີ້? ນີ້ ໃສ່ນີ້ບັງນະ. ຄືຈາກອ່ອນໄປເລີ່ມຊິແກ່. ອັນນີ້ຄືໄປໜຶ້ງ. ໄປໜຶ້ງ. ໜຶ້ງໃສ່ບັງ. ມີວິທີອື່ນອີກບໍ່? ມີແຄ່ໜຶ້ງໃສ່ບັງຊື່ໆ. ໜຶ້ງໃສ່ບັງ. ບໍ່ໄດ້ໃສ່ເຄື່ອງປຸງຫຍັງ? ບໍ່ ມີແຕ່ເຂົາມາດອງໃສ່ອັນນ່າ ກະປຸກກະປັງກໍໄປຊື້ມາດອງໃສ່ເກືອ ໃສ່ຂີງ ໃສ່ຫຍັງມາໃສ່ຫັ້ນ. ແຕ່ວ່າກຳມະວິທີຕົ້ນແບບນີ້ຄື ໜຶ້ງໃສ່ບັງ. ໜຶ້ງໃສ່ບັງ. ໃສ່ດິນ ຂຶ້ນມາກິນ. ໂຕນີ້ແມ່ນອ່ອນມາເລີຍກໍດີ. ຄືໃບຊິ ເອີ້ນວ່າໃບກຳລັງຊິໄປຫາແກ່ ຈາກອ່ອນຊິໄປແກ່ໃບກາງເນາະ ເກັບໃບກາງ. ມື້ນີ້ກໍຖືວ່າມາຮອດຈອດເຖິງສຳລັບໜຶ່ງເມືອງທີ່ມີຊື່ ມີຄຳຂວັນໃນຫັ້ນກໍຄືຕົ້ນຊາພັນປີ ແຕ່ວ່າຕົ້ນພັນປີນັ້ນມັນຢູ່ໄກ ກໍເລີຍເບິ່ງ ເບິ່ງນ້ອງມັນກ່ອນ. ອັນນີ້ນ້ອງມັນລາວໆ 500 ປີບວກ ຕົ້ນຊາ 500 ປີ ຄືຕົ້ນນ້ອຍແທ້ວ່າຊິວ່າ. ຂອງບາງຢ່າງມັນກໍບໍ່ໄດ້ວ່າຊິແບບວ່າປູກງ່າຍໃຫຍ່ໄວຂະໜາດນັ້ນ. ບັດນີ້ປູກແຕ່ເຂົ້າແຕ່ດັ້ງເດີມນີ້ ບໍ່ເຄີຍເສຍຫຍ້າ ບໍ່ເຄີຍໃຫ້ອີ່ຫຍັງ ປູກຖິ້ມໄວ້ຊື່ໆ 500 ປີໄດ້ຕົ້ນສ່ຳນີ້ ກໍຖືວ່າສຸດຍອດແຮງ. ຖາມໃຜລະບັດນີ້ ຊິໃຫ້ຄຳຕອບວ່າ 500 ປີແທ້ໆ ຕ້ອງຖາມຄົນປູກຊາ ຜູ້ໃດປູກຊາແລ້ວ ເຄີຍເຫັນບໍ່ຕົ້ນສ່ຳນີ້ ຕົ້ນສ່ຳປະມານ ໂອ້ ໃຫຍ່ເຕີບ ປະມານນັ້ນກອດໜຶ່ງ ເອົ້າ ສ່ຳໂຕຄົນນີ້ ປະມານສ່ຳໂຕຄົນນີ້ ຄົນຈ່ອຍໆຄົນໜຶ່ງ ຈິງມັນສູງ ແຕ່ວ່າລາວຕັດກິ່ງກ້ານສາຂາມັນອອກ. ສວນນີ້ກໍຖືວ່າເປັນສວນທີ່ຊາເກົ່າແກ່ແຮງ ບັນຍາກາດສວນຊາປູກໄລ່ພູເຂົາ. ສວນຊາສວນນີ້ ຕົ້ນໃຫຍ່ໆແບບນີ້ອາຍຸ 500 ປີຂຶ້ນ ຕັ້ງແຕ່ສະໄໝອັນ ເຂົາເອົາຊ້າງມາເອົາບັ້ງໝ້ຽງຢູ່ແຖວໆນີ້ລະ ມາຈາກເມືອງເງິນແດ່ ມາຈາກຫຼາຍໆໝ່ອງ ເອົາຊ້າງມາແກ່ເອົາບັ້ງໝ້ຽງ. ສະໄໝກ່ອນນີ້ການກິນກໍຄົງຈະກິນແຄ່ໃບກາງ ອັດກະບັ້ງເຮັດເປັນໝ້ຽງ ເອົາໄປກິນແບບນັ້ນ. ແຕ່ພໍຫຼັງຈາກມີການພັດທະນາມາເປັນແບບກິນຍອດກິນຫຍັງ ແຕ່ປີ 2017 ກໍມີການໄດ້ຂົ້ວ ໄດ້ເກັບຍອດເກັບຫຍັງ ກໍພັດທະນາມາເລື້ອຍໆ ຖືວ່າເປັນຕົ້ນກຳເນີດກໍວ່າໄດ້ ຂອງຊາ ການກິນຊາໃນແຂວງໄຊຍະບູລີ. ເອົາແຂວງໄຊຍະບູລີກ່ອນ ຢ້ານໝ່ອງອື່ນມັນມີເກົ່າກວ່ານີ້ຫັ້ນນະ. ກໍຄົງຈະກິນມາຍາວນານນັ້ນແຫຼະ ເວົ້າເລື່ອງຊາກໍໄດ້ ແຕ່ວ່າການກິນອາດຈະຜິດແບບຮູບແບບກັນໄປ ຕາມທ້ອງຖິ່ນທີ່ມີການທຳກິນນະນະ. ແຕ່ວ່າມັນກໍເປັນອາຫານນະ ຊາ ເປັນຢາອາຍຸວັດທະນະ ເປັນຢາອາຍຸວັດທະນະ ຊ່ອຍເຮັດໃຫ້ຮ່າງກາຍເຮົາສົດຊື່ນ ລ້າງໄຂມັນ ຄວາມດັນ ປັບລະບົບເລືອດ ເຮັດໃຫ້ພວກຄວາມດັນ ເບົາຫວານພວກນີ້ ຄືປັບສົມດຸນໄດ້ດີຂຶ້ນ. ເມື່ອກິນ ໄປລາວໃຕ້ໄປເບິ່ງກົກບັກເຂືອໃຫຍ່ ມາລາວເໜືອມາເບິ່ງຕົ້ນຊາໃຫຍ່ ໄປເມືອງໂຂງເບິ່ງເຄືອຍານາງໃຫຍ່. ໝ່ອງໃດນໍມີຂອງໃຫຍ່ໆອີກບາດນີ້ ແນະນຳໄດ້ເດີພີ່ນ້ອງທາງຝັ່ງລາວ. ຢ່າລືມກໍແລ້ວກັນ ອີກໜຶ່ງແຫຼ່ງທ່ອງທ່ຽວ ອີກໜຶ່ງເມືອງ ເມືອງໜາວສາວງາມ ເມືອງໜາວອາກາດເຢັນ ເມືອງໃໝ່ ແຂວງໄຊຍະບູລີ ໄຊສະຖານ ຈຳຊື່ນີ້ໄວ້ ເມືອງໄຊສະຖານ. ໄຫນໆກໍມາຮອດແລ້ວ ບາງຄົນກໍຢາກອັນສ່ຽງໂຊກສ່ຽງທາຍ. ສາທຸ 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 ຕົ້ນຊາໃຫຍ່ສັກສິດ ລູກຫຼານຂໍໂຊກຂໍໄຊແດ່ເດີ. ບາດມາ ສອງ ເບິ່ງເອົາ ໃຜຕາດີ. ຊູມໃກ້ ໆ ນີ້ນະ ຊູມໃກ້ ເບິ່ງເອົາ ໃຜຕາດີ. ເອົາ ເບິ່ງເດີຄັບ ຜູ້ໃດຕາດີ ຊື້ໂຕນັ້ນລະ. ມື້ນີ້ກໍຂໍຂອບຄຸນພໍ່ບຸນຍ່ວມ ອີກໜຶ່ງຄຸນພໍ່ຕົ້ນແບບທີ່ໃຫ້ຂໍ້ມູນເລື່ອງກ່ຽວກັບຊາ ຂອງບ້ານສະເມັດນ້ອຍ ເມືອງໄຊສະຖານ ແຂວງໄຊຍະບູລີ. ເປັນພື້ນທີ່ທີ່ປູກຊາເກົ່າແກ່ແຮງ. ມື້ນີ້ເພິ່ນພາເບິ່ງຕົ້ນຊາ 500 ປີ. ລາວວ່າຢາກເບິ່ງສວນພັນປີ ລາວວ່າຍ່າງລົງພູເຂົາໄປອີກໂລໜຶ່ງວ່າຊັ້ນ. ບໍ່ໄປ ເມື່ອຍ ສ່ຳນີ້ກໍເມື່ອຍລະ. ແລ້ວກໍເພິ່ນບໍ່ໃຫ້ໄປສົ່ງ ເພິ່ນໃຫ້ຍ່າງເມືອປະມານຫຼັກໜຶ່ງ. ຂອບໃຈ ຂອບໃຈ. ຝາກເບີຈັກໜ່ອຍຄຸນພໍ່. ອັນນ່າ 020 782 99 301. ສົນໃຈເລື່ອງຊາ ສົນໃຈຮັກສາສຸຂະພາບ ສົນໃຈຢາກກິນຊາຕົ້ນຕຳລັບແບບໂບລານ ຢ່າລືມໂທຫາເພິ່ນ ປຶກສາກ່ອນກໍໄດ້ ຖາມໄຖ່ກ່ອນກໍໄດ້ ຫຼືວ່າທ່ານຢາກມາຢ້ຽມຊົມດ້ວຍຕົນເອງ ກໍຖາມລາວ ປຶກສາລາວ. ນອກຈາກມາຢ້ຽມຊົມສວນຊາແລ້ວ ກໍຍັງໄດ້ຊົມວິວ ຊົມເມືອງ ຊົມຫຼາຍໆຢ່າງເນາະເນາະ. ເປັນອີກໜຶ່ງເມືອງທີ່ໜ້າມາທ່ອງທ່ຽວຄັບ ຜູ້ຄົນເປັນມິດສຸດຍອດເລີຍ. ອັນນີ້ເຮົາໃຫ້ລາວຊື່ໆ ເປັນສິນນ້ຳໃຈທີ່ເພິ່ນພາທ່ອງທ່ຽວນະ ຈະໄດ້ຄິດຮອດກັນ. ຂອບອົກຂອບໃຈນຳເດີ. ຢູ່ດີມີແຮງເດີພໍ່ເດີ. ເທື່ອໜ້າເທື່ອໃນມາແວ່ເດີ. ຈ້າ ຈ້າ ຂອບອົກຂອບໃຈ. ຈຳໄດ້ບໍ່ນີ້? ຈຳໄດ້ບໍ່ນີ້? ຈຳໄດ້ແລ້ວ. ເບິ່ງໝ່ອງໃດຄືຈຳໄດ້? ເບິ່ງໜ້າ ເບິ່ງຕາ ເບິ່ງອັນນີ້. ຢ່າວ່າເບິ່ງກຸບຂາດໄດ໋. ຂອບຄຸນຄຸນພໍ່ຫຼາຍໆຄັບ. ຊື່ອັນນ່າ ລູກຊື່ແນວໃດ? ຊື່ແມັກ ຊື່ແມັກ ຊື່ແມັກ. ຊື່ແມັກ. ກໍຜູ້ໃດຢາກມາທ່ອງທ່ຽວກໍຕາມເບີທີ່ຂຶ້ນເດີຄັບ. ຄົນໄທຄົນລາວມາທ່ຽວໄດ້ເບິດ ໂທຫາພໍ່ລາວ. ມີຊາຫຍັງແດ່ຊ່ວງນີ້? ບໍ່ໄດ້ມີເບິດປີເດ້ເນາະ. ຊານີ້ມີເປັນຊ່ວງໆ. ເບີມັນຕິດຂັດກັບອັນນ່າໂລໂກ້ຫັ້ນແຫຼະ ຕິດຂັດນະ ຂອງພໍ່ຫັ້ນແຫຼະ. ເຈົ້າ ເຈົ້າ ເຈົ້າ. ໄປພໍ່ ຢູ່ດີມີແຮງ ຢູ່ດີມີແຮງເດີ. ໄປໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍເດີ. ສາທຸ. ຕະຫຼອດປອດໄພ ຮ ດເຮືອນຮອດຊານ ຮອດທີ່ເດີ. ສາທຸ ບ້ານຫຍັງເກາະນີ້? ຄ້ອນປຽກ ເປັນລອຍຕໍ່ລະຫວ່າງເມືອງໄຊສະຖານ ຂ້າມມາທາງພີ້ກໍຄືເປັນເມືອງໄຊຍະເດ້ຄັບ. ເດັກໆໄປຫຼິ້ນນ້ຳມາ ຫຳປຽກເບິດ ບໍ່ໄດ້ປຽກແຕ່ຂອນປຽກ ຫຳກໍປຽກ. ເຈົ້າຢາກກິນຈັກຫໍ່ ມາໃກ້ໆນີ້ ຢ້ານບໍ່ເຈົ້ານີ້? ສະບາຍດີແມ່ຕູ້ ແຈກຂະໜົມເດັກນ້ອຍ. ໃຫ້ແມ່ຕູ້ນຳແດ່ນັ້ນ ລາວກໍຢາກເດ້ນັ້ນ. ແກະຍາກ ເອີ້ນລູກເດີ ແຈກສວດມາແທ້ບາດນີ້. ຄົນລະຫໍ່ຊະກ່ອນ ສອງ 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 ໃຫ້ຜູ້ລະສອງ. ຂະໜົມມາແຕ່ໄທລູກ ລຸງມາແຕ່ໄທ. ເຈົ້າຮູ້ຈັກໄທຢູ່ບໍ່? ອີຫຍັງນີ້? ລົດ ລົດຫຍັງແນວນີ້? ສີ່ມາສີ່ຄູ່ບໍ່ລະ? ເຈົ້າຮູ້ຈັກໄທຢູ່ບໍ່? ລຸງມາແຕ່ໄທເດ້ ຮູບຫຼໍ່ໆແນວນີ້ ມາແຕ່ໄທເດ້. ຫຼໍ່ຢູ່ບໍ່? ຫຼໍ່. ໂອ້ຍ ເອົາໃຫ້ຫຼາຍໆຫໍ່ແດ່ນາ ຂະໜົມນະ. ເບິດແລ້ວບໍ່? ເອົາມາອີກ ຈົກ ຂະໜົມ ຂະໜົມມາອີກເດີ ເບິດລະ. ໃສໆ ຜູ້ຍິງຫຼືຜູ້ຊາຍນີ້? ໄປແລ້ວ ໂອ້ ຖືດໆ ຜູ້ຍິງຜູ້ຊາຍນີ້? ຊາຍ. ຜູ້ຍິງຫຼືຜູ້ຊາຍ? ຊາຍ. ເຈົ້າເປັນຜູ້ຍິງຫຼືຜູ້ຊາຍ? ຊາຍຫວາ? ຊາຍ. ຜູ້ຊາຍ ຜູ້ຊາຍຕ້ອງມີຫຍັງ? ມີຄຸຍມັ້ງ ມີຄຸຍ. ຈັບເບິ່ງແດ່ເດີ ລຸງຢອກ. ແບ່ງຂະໜົມເດັກໆ ບ້ານຄ້ອນປຽກ ກຳລັງເດີນທາງກັບສູ່ແຂວງໄຊຍະ. ອັນນີ້ບ້ານຄ້ອນປຽກນີ້ເປັນບ້ານຊາຍແດນລອຍຕໍ່ລະຫວ່າງໄຊຍະກັບໄຊສະຖານ. ເດັກນ້ອຍກໍຢ້ານ ຢ້ານ. ນ້ອງໆເພິ່ນມາຫາໜໍ່ໄມ້ ແຕ່ວ່າແຕກເຂົ້າປ່າລະ ເອົາໄວ້ນີ້ເດີ. ໂອ້ຍ ຢາກອາຍ. ປັນໄປຕົ້ມເດີ.